ଆଚ୍ଛା, କେନ୍ ପିଲା ଗୁଟେ ଜିନ୍ସ ପ୍ୟାଣ୍ଟ କସିଥିତା, ବ୍ଲୁଟୁଥ୍ କାନେ କୋଚକିଥିତା, ଆରେ ପଲସର ଗାଡ଼ି ନେ ବଗିଥିତା ବେଲେ ତମର ଯେନ୍ତା ଟୁକୁରି ମାନେ, ଏ, ଏ, ନାଇଁ କର। ମତେ ବୁଢ଼ା ବୋଲଛ ଭାଇ। ନାଇଁ କର। ହାଏ। ଏ ନାନୀ। ହଁ। ଯେ କଥା ଟିକେ କହେମି କେଁ? କାଇଁ କଥା ଗୋ? ତମର ନାଁ ଟିକେ କହେବ କେଁ? ଇମା, ମୋର୍ ନାଁ ଜାନଲେ କାଣା କରବ ଯେ? ତମର ନାଁ ଜାନଲେ ସେ ଆଧାର କାର୍ଡ ନାଇଁ ଅଛେ କେ, ସେନେ ସେଟିଂ କରିଦେମି। ହେନ୍ତା ଏ? ହଏ। ଇ ଅଚ୍ଛା। ହଁ। ମୋର୍ ନାଁ ତୁମେ ବୁଢ଼ା ଲୋକ୍ କେ ନାଇଁ କହେ ଗୋ। ମୁଇଁ ବୁଢ଼ା ଲୋକ୍ କେଁ? ହାଏ। ଇଟା ବେରି ହେଇଗଲା ନା। ଆଜ୍ଞା, ମୁଇଁ ବୁଢ଼ା ବାଗିର ଦିଶୁଛେ? ହାଏ। କେନ୍ତାଟା ପିନ୍ଧିଛେ ଯେ, ଦେଖ, ଖୁଲି କରି ଦେଖ, କେନ୍ତାଟା ପିନ୍ଧିଛେ ଯେ। ମତେ ବୁଢ଼ା କହୁଛେ ରେ ବୁଆ। ଏ ନନୀ। ହଁ। ଆମକେ ବୁଢ଼ା ବଲେ ନାଇଁ ଭାବବୁ। ବୁଢ଼ା। ବୁଢ଼ା? ହାଏ। ଆମର ଯେନ୍ତା ବୁଢ଼ା ମାନେ 20 ବର୍ଷର ଝିଅ ମାନକେ ସାଲି ନେସୁ। ହେନ୍ତା, ଏ ଅଜା। ବିଦ୍ୟାର ନି ଠକବାର। ଏ ଅଜା। ତମର ତ ଏକ୍ସପାୟରି ଡେଟ୍ ଗଲା ନା ଗୋ? ବୁଆ, ଇଟା କାଁଟା ରଖିଛେ ତା ଆଜ୍ଞା? ପୁରାପୁରି ନଙ୍ଗଲା କରିଦେଲା ନା ମକେ। ଏକ୍ସପାୟରି ଡେଟ୍ ଗଲା ନା। ହାଏ। ଏ ନନୀ। ହଁ। ବୁଢ଼ାକେ କେବେ ସାମାନ୍ୟ ନାଇଁ ଭାବବ। ବୁଢ଼ା। ଆର୍ ବୁଢ଼ା କହେସି। ଏ ନନୀ। ହଁ। ହେଲେ ବୁଢ଼ା ମାନର କଥା କାଏଁଟା ଯେ କହୁଛେ ଶୁନ। କହେମି କାଏଁ? ହଁ। ଆରେ ବୁଢ଼ା ବୁଢ଼ା ବଲି ଭର୍ସି କେ ଯାଉଛ। ଆରେ ବୁଢ଼ା ବୁଢ଼ା ବଲି ଭର୍ସି କେ ଯାଉଛ। ଚେପ୍ଟି। ବୁଢ଼ାକେ ଦେଉଛ ପନତ ଆରି। ବୁଢ଼ା ଗଛର ତେଥେଲ ଖଟା ବେଶୀ ମଜା, ଚାଖଲେ ଥରେ ନାଇଁ ପାର ଛାଡ଼ି, ଛାଡ଼ି, ଛାଡ଼ି। ଆରେ ବୁଢ଼ା। ବୁଢ଼ା ବୁଢ଼ା ବଲି ଭର୍ସି କେ ଯାଉଛ। ଆରେ ବୁଢ଼ା ବୁଢ଼ା ବଲି ଭର୍ସି କେ ଯାଉଛ। ବୁଢ଼ାକେ ଦେଉଛ ପନତ ଆରି, ଆରି, ଆରି। ବୁଢ଼ା ଗଛର ତେଥେଲ ଖଟା ବେଶୀ ମଜା, ଚାଖଲେ ଥରେ ନାଇଁ ପାର ଛାଡ଼ି। ଆରେ ଚାଖଲେ ଥରେ ନାଇଁ ପାର ଛାଡ଼ି, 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 ଛାଡ଼ି। ଏ ନନୀ। ହଁ। ଆମର ଯେନ୍ତା ବୁଢ଼ା ମାନକେ କେବେ ବି କମ୍ ନାଇଁ ଭାବବ। 70 ବର୍ଷ, 70 ବର୍ଷ, 70 ବର୍ଷ ବୁଢ଼ା ହେଲେ ମଧ୍ୟ ଆମେ ସାଲନି ଆନୁ। ଆମର ମର୍ଜି, ତମେ କାଁ କରବ? ତମେ ମତେ ଭଲ୍ ନାଇଁ ପାହ ଭାଏଲ୍? ନାଇଁ ଗୋ। ଇ ବୁଆ। ନାଇଁ ପେ। ନାଇଁ ପ। ହେଲେ ଶୁନ। ଭଲ୍ ପେବି ଯେ। ହେଲେ ନା। ହଁ। ମୋର୍ କଥା ଗୁଟେ ମାନବାର୍ ପଡ଼ବା ଗୋ। ତମର କଥା? ହଏ। ତମେ ଯାହାଟା ବି କହିବ, ମୁଇଁ ସିଓର ମାନମି। ସିଓର ମାନମି। ଏ ଅଜା। ହଁ। ମକେ ନା କେବେ ଧୋକା ନାଇଁ ଦେବ ତ? ଧୋକା? ହଏ। ମୁଇଁ କା ଠେଙ୍ଗୁଆ ପିଲା କେଁ? ମୋର୍ ବି ଚାରଟା ମାଏଝି ଅଛେ, ତୁଇ ଗଲେ ପାଞ୍ଚଟା ହେବୁ, କାଁ ଧୋକା ଦେମି? ହେନ୍ତା ଏ? ନାଇଁ ଦେ। ତମେ ଧୋକା ଦେଲେ ନା, ହଁ। ମୁଇଁ ମହରା ଖାଇଦେମି। ମହରା? ହଏ। ମହରା ଖାଇଦେବ? ହଁ। ନାଇଁ ଗୋ, ନାଇଁ ଖୋ। ହେନ୍ତା ଏ। ତମର ଲାଗି ମୁଇଁ ଜୀବନ ଦେଇଦେମି। ହେନ୍ତା ଏ। ବିଦ୍ୟାର ନେଇ ଠକବାର, ମୁଇଁ ଠକୁଛେ ହେଲେ ଗୋ, ମୁଇଁ ଠକୁଛେ ହେଲେ ତୋର ଦୁଇଟା ଆଁଖ୍ ଫୁଟି ଯିବା। ତାର ଦି ଆଁଖ୍। ମୋରଟା ଫୁଟବା କାହେଁ? ହାଏ। ନାଇଁ ଠକବାର କହିଲି କାହେଁ? ଏ ବୁଢ଼ା। ଆରେ ବୁଢ଼ା କହେସି ରେ ବୁଆ। ସରି। ସରି, ହଁ, ରାସ୍ତାରେ ହେଲା। ସତ୍ କହେସନ୍ ଆଜ୍ଞା, ଆଜିକାଲି ଯେ ଟୁକେଲ ହସଲା, ସେ ଟୁକେଲ ଫସଲା। ହେନ୍ତା ଏ। ତୁଇ ଫସବୁ ନା, ଜାନି ପଡଲା ନା। ଏ ଅଜା। ହଁ। ଶୁନ ଗୋ। ହଁ। ଭାଲ୍ ମାତେ ପାଉଛୁ ବେଲେ ଭଲ୍ ପାଉଥିବୁ ରେ। ଏ ଅଜା। ମାର୍ କସମ୍ ଖାଇଛୁ ଧନ ଧୋକା ନାଇଁ ଦେବୁ ରେ। ଅଜା। ମହାରା, ମହାରା ରେ। ଖାଇଦେମି ହେପକେ ଜାନୁଥିବୁ। ଇଏ ଅଜା। ଶୁନ ଗୋ। ଭାଲ୍ ମାତେ ପାଉଛୁ ବେଲେ ଭଲ୍ ପାଉଥିବୁ ରେ। ମାର୍ କସମ୍ ଖାଇଛୁ ଧନ ଧୋକା ନାଇଁ ଦେବୁ ରେ। ମହାରା, ମହାରା ରେ। ଖାଇଦେମି ହେପକେ ଜାନୁଥିବୁ। ମହାରା ରେ, ଖାଇଦେମି ହେପକେ ଜାନୁଥିବୁ। ଦୁନିଆ କରି ହାତ ଛାଡ଼ି ନାଇଁ ଦେବୁ। ଦୁନିଆ କରି ହାତ ଛାଡ଼ି ନାଇଁ ଦେବୁ। ମକା ପନ୍ତି ଜୀବନ୍ତି ଅଛି ରେ ରହିଥିବୁ ରେ। ମହାରା, ମହାରା ରେ, ଖାଇଦେମି ହେପକେ ଜାନୁଥିବୁ। ମହାରା ରେ, ଖାଇଦେମି ହେପକେ ଜାନୁଥିବୁ। ଏ ନାନୀ। ହଁ। ଇ କଲି ଯୁଗର ଟୁକେଲ ମାନେ ସବୁ ହେନ୍ତା କହେସନ୍। ହେଲେ ଜାନିଛ? ହଁ। ମୋର୍ ଲାଗି ମହରା ଖାଏବ। ହଏ। ଆର୍ ଗୁଟେ ପିଲା ଦେଖିଲେ ତାର୍ ଲାଗି ବି ମହରା ଖାଏବ। ନେଇ ଗୋ। କେତେଟା ପିଲାର ମହରା ଖାଏବ ଗୋ? ଠକି ଖୁଆନ୍ ମାନେ, ବା ଠଗରି ଟୁକେଲ ମାନେ, ବାଟେ ବାଟେ ହଗସନ୍ ଇ ଟୁକେଲ ମାନେ ଆଜ୍ଞା। ନେଇ ମା, ନେଇ ହଗ। ଇଡ଼କିଟା ଗୋଡ଼ୁନେ ପେନ୍ ନେଇ କର ବାଟେ ନେଇ ହଗ ଭାଇ। ଏ ଅଜା। ଆମର ଘରେ ଲାଟ୍ରିନ୍ ଅଛେ ଗୋ। ଲାଟ୍ରିନ୍ ଅଛେ? ହଏ। ଆମେ ଗଲେ ଦେବ ଭାଇ? ଆମେ ଗଲେ ତମର ଲାଟ୍ରିନ୍ ଦେବ କାଏଁ? ନେବ ଗୋ। ତମର ଘରକେ ତ ନେବ। ଆମର ଘରକେ ନେମୁ କେ ସେଟା? ଲାଟ୍ରିନ୍ ତ ଯେନ ସେନ ଥିବା ନା, ଆମର ଘରକେ ନା ଯିବାରେ ବୁଆ। ଏ ନନୀ। ହଁ। ଶୁନ। ହଁ। ହେଲେ ଡିଷ୍ଟର୍ବ ନାଇଁ କର। ତମର ନାଁ ଟିକେ କହେତ ବେଲେ ବଢ଼ିଆ ହେତା। ଠିକ୍ ଅଛେ ଗୋ। କହେବ କାଏଁ? ମୋର୍ ନାଁ ଶୁନ ଗୋ। କହ ଗୋ। ମୋର୍ ନାଁ ହେଉଛେ। ଇ ହେଉଛେ, ଇଟା କାଟା ହେ ଗୋ? ମୋର୍ ନାଁ ହେଉଛେ। ହେଉଛେ। ମୋର୍ ନାଁ ହେଉଛେ ପୂଜା। ବାଃ। ଏ ନନୀ। ହଁ। ଇଟା ତୋର ମା ବୁଆ ଦେଲାଟା କି ତୋର ଲଭର ଦେଲାଟା ଇ ନାଁ ଗୋ? ଏ ମା, ମୋର୍ ମା ବୁଆ ଦେଲାଟା ଗୋ। ତମର ମା ବୁଆ ଦେଲାଟା? ହଏ। କାଏ ପୂଜା ଗୋ? ଗଣେଶ ପୂଜା, ବିଶ୍ୱକର୍ମା ପୂଜା, ଦୁର୍ଗା ପୂଜା, ଲକ୍ଷ୍ମୀ ପୂଜା, କାଏ ପୂଜା ଏ ଗୋ? ଇମା, ମୋର୍ ନାଁ ହଉଛେ ପୂଜା ଗୋ। ତମର ନାଁ ଏକା ପୂଜା? ହଏ। ଏ ପୂଜା। ତମର ନାଁ ପୂଜା ଏ କେଁ? ଆଏ। ସତେ? ଆଏ। କଥା ଟିକେ କହିଲେ ଖରାପ ନାଇଁ ଭାବ ତ? ନାଇଁ ଗୋ, ନାଇଁ। ସତେ? ଏ ପୂଜା, ଏ ପୂଜା, ପୂଜା। ହଁ। କହୁଛେଁ। ହଁ। ପୂଜା। ହଁ। ଏ ପୂଜା, ତୋର ନାଁ ପୂଜା ହେଲେ ମୋର୍ ଚୁଟାଲ ଦୁଇଟାକେ ଖୁଜା। ହେ ଗୋ, ତମର ଆଡ଼େ ମୁନୁଷ ମାନକେ ମାରସ ଭାଇ? ନି ମା, ନି ମା, ନି ମାର। ନାଇଁ ମାର? ହାଏ। ଆର୍ ମତେ ସେ କାଁ କାଜେ ପଛ୍ ଆଡୁ ଦେଇଦେଲ ନା ଯେ? ଏଇଟା, ନାଇଁ, ନାଇଁ, ତୋର ଯେନ୍ତା ଟୁକିଲ ଦରକାର ନାଇଁ। ତୋର ନୁ ତ ବିଉଟିଫୁଲ ବାଗିରଟା ଆମର ଛତିଶଗଡ଼ ଆଡ଼େ ଭଇଁସ ଚରାସନ୍। ଗୋଇ, ଦରକାର ନାଇଁ। ଯା, ଯା ଗୋ। ଏ ଆଚ୍ଛା। ଏ, ଚୁପ୍, ହଟ୍। ଯାଉଛେ ତାନେ ଗୋ। ଦେଖ। ଏ ଆଚ୍ଛା। ହଁ। କେନ୍ତା ଲାଗଲା ଗୋ ମୁଇଁ ମାରନି ଯେ? ଧେନି ଶାଲୀକେ। ଆର୍ ଗୁଟେକେ ପଚରାମି ରେ ବୁଆ। ବୁଆ, ଏ ଟୁକେଲର ମୁଡ଼େ ଗୁଟେ ବି ଗୁଲାପ ଫୁଲ ନାଇଁ ନା ଆଜ୍ଞା। ଇ ଟୁକେଲ କେନ୍ ପିଲାକେ ବି ଭଲ ନାଇଁ ପାଏ, ମୁଇଁ ଜାନଲି ନା। ମତେ ଭଲ ପାଏବା ନା। ଏ ନନୀ, ଏ ନନୀ ଭେଡ଼ି, ଏ ଭେଡ଼ି। ଏ ନନୀ। ଏ ନନୀ। ଏ ନନୀ, ଶୁନ ତ। ତମର ନାଁ ଟିକେ କହେବ କାଁ? ହଁ। କେଁ ହେଲା ବୋଲୁଛ ଗୋ? ତମର ନାଁ ପଚାରମି କହୁଛେଁ ଗୋ। କେନ୍ତା ଏ? ହଏ। ଏ ଅଜା। ହଁ। ଏତ୍କି ଜଲଦି ନାଇଁ କହେ ମୋର୍ ନାଁ ଗୋ। କାଁଥିର୍ ଲାଗି ଗୋ? କେଁଥିର୍ ଲାଗି ଜାନିଛ? କହି ଦେଖ। ତମେ ଗୁଟେ ସମ୍ବଲପୁରୀ ଗାଏବ ଗୋ। ସମ୍ବଲପୁରୀ? ହଏ। ତମେ କି ମୁଇଁ ଗୋ? ମୁଇଁ ଗାଏବି ଗୋ। କହ ଗୋ। ଏ ଅଜା। ହଁ। ଗୁଟେ କଥା ଜାନିଛ ଗୋ? ହଁ ଗୋ। ଇ ଗାଁକେ ଆସ୍ଲା କେ ମୁଇଁ ଗୁଟେ ପିଲାକେ ଭଲ୍ ପାଇଗଲି ଗୋ। ଇ ଗାଁର ପିଲାକେ ଭଲ୍ ପାଇଛୁ? ଏ ଅଜା। ମୁଇଁ ଗୁଟେ ପିଲାକେ ଭଲ୍ ପାଉଛେଁ ଗୋ। କେନ୍ ପିଲା ଏ ଗୋ? ଦେଖେଇଦେବି କେଁ? ଦେଖେଇଦେବ ଭାଇ। ମା, ସେ ପିଲା ଲାଜେ ଫେଲ୍ ହେବା ଗୋ। ନାଇଁ ହୁଏ। କେନ୍ ଆଡ଼େ ଅଛେ? ଏ ଅଜା। ଏ ବାଛୁଛେ। କେନ ବାଛୁଛ ଦେଖୁଛେଁ। ଏ ଅଜା। ହଁ। ଯେନେ ଚୌକିନେ ନାଇଁ ବସିଛେ କେଁ ଗୋ, ସେ ପିଲା ଗୋ। ସତେ କାଁ? ହଏ। ଡାକି ଦେଖ ତ, ତମକେ ଭଲ୍ ପାଏସି ବେଲେ ସିଓର ଆସବା। ଏ, କେନ୍ତା ଅଛ? ଏ ଅଜା। ହଁ? ଗୁଟେ କଥା ଜାନିଛ ଗୋ? ହଁ। ହାୟ ରେ। ଓ। ଇ ବୁଆ, ତମେ ଯେନ୍ତା କହୁଛ ଯେ କେନ୍ତା ଲାଗିଗଲା ନା ମତେ। ଏ ଅଜା। ହଁ। ଗୁଟେ କଥା ଜାନିଛ ଗୋ? ହଁ। କଦଲୀ ତଲେ ପାରଲି ଖାଟ, କଦଲୀ ପଡ଼େ ଥପ୍ ଥପ୍, ଚାର୍ ଖୁଟିଆ ବମ୍। କଦଲୀ ତଲେ ପାରଲି ଖାଟ, କଦଲୀ ପଡ଼େ ଥପ୍ ଥପ୍, ଚାର୍ ଖୁଟିଆ ବମ୍। ଏକଲା ଦୁକଲା ଅଛ ଅଜା, କେନ୍ତା ଲାଗ୍ସି ମନ୍? ଏ ନାନୀ। ଓ। ଶୁନ ତ। କହ। ମତେ ବି ଝୁମରା ଲାଗୁଛେ। ଆର୍ ଭେଇ ମାନେ ଡିଷ୍ଟର୍ବ କରୁଛନ୍। ମୁଇଁ ତତେ ଅଖା ଭଲ୍ ପାଏସି ନା। ହେଲେ ଶୁନ। ଏ ଅଜା। ହଁ। ଗୁଟେ କଥା ଶୁନ ତା ଗୋ। ହଁ। ପ୍ରୀତି ଚାର କଲା ଭମର, ର, ର, ଓ, ପ୍ରୀତି ଚାର କଲା ଭମର, ଝୁମି ଉଡ଼ି ଯାଏ ଲୋ, ସିଏ ଦଗା ତାର। ଗାରେ ଝୁମି ଉଡ଼ି ଯାଏ ଲୋ, ସିଏ ଦଗା ତାର। ନାନୀ। ଓ। ଶୁନ ତ। ହଁ। ମୁଇଁ ତମକେ ବେଶୀ ଭଲ ପାଏସି। ସତେ? ବିଦ୍ୟାନନ୍ଦ, ତମର ଲାଗି ମୁଇଁ ମରିଯିମି। ଶୁନ ଗୋ। ହଁ। गुल गई गुलशन गई, गई होठों की लाली। ଓ ନୋ। गुल गई गुलशन गई, गई होठों की लाली। ତୁଇ ମୋର୍ ମେଜି ହେଲେ ହେ ତିନଟା ମୋର୍ ଶାଲୀ। ଚଲବା? ନାଇଁ ଚଲେ। ତମର ବୁହେନ ମାନକେ ଡାକବ କାଏଁ? ହେଲେ ଏ ଅଜା। ହଁ। ମୋର୍ ନାଁ ଶୁନବ କେଁ ଗୋ? କହି ଦେଖ। ମୋର୍ ନାଁ ହେଉଛେ ବୁଲବୁଲ। ବୁଲବୁଲ। ହଏ। ମୁଇଁ ହେଇଯାଇଛେ ଗୁଲଗୁଲ। ସତେ? ସତେ। ଏ ଅଜା, ହେତେଲେ ମୁଇଁ ଆସୁଛେ ଗୋ। ଆସୁଛ? ହେଲେ ନା, ହଁ। ଗୋଟେ କଥା ରଖିଥିବ। କାଁଟା ଗୋ? ଯେନ୍ତା କରି କରବି, ମକେ ସକାଲ ପେଲେ ବିହା କରିଦେବ ଗୋ। ସେ ସାଡୁ। ଏ ସାଡୁ, ବାଏ ବାଏ। ଏକ ନମ୍ବର ଅଛେ ନା? ତାହେଲେ ଆଉଛେ ଗୋ। ଏଟା ଆମର ସାଡୁ କେ ଗୋ। ଓଏ। ଯା, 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 ଯା। ଦରକାର ନାଇଁ। ବୁଆ, ଆର୍ ଗୁଟେ କେ ପଚରାସି ରେ ବୁଆ, ଇଟା କାଏଁ ସାବୁନ ମଖୁଛେ ରେ ବୁଆ? ପୁରା ବକୁଲ ଗୁ ଯେନ୍ତା ପର୍ରା ଦିଶୁଛେ। ଏ ନାନୀ, ବାଏ। ଆସ ତ ଗୋ, ପାଖକେ ଟିକେ ଆସ ଗୋ। ନାଇଁ ଆସ ଭାଇ, ଦେଖ। ଏ ବୁଆ, ଗୁଟେ ଟୁକେଲ ଗଲେ ଗୁଟେ ସୁନ୍ଦରୀ ଗଲେ ଗୁଟେ ଗୁନ୍ଦରୀ, ଗୁଟେ ଗୁନ୍ଦରୀ ଗଲେ ଗୁଟେ ସୁନ୍ଦରୀ। ଏ ନାନୀ, ତତେ ଭଲ ପାଏସି ନା। ମୁଇଁ ତୋର ନାଁ ନାଇଁ ପଚନା, ଜବରଦସ୍ତି ବିହା ହେମି ନା। ଚଲବା କାଏଁ? ହଏ ଗୋ। ସତେ? ହଏ। I love you. Love you too. ତମକେ ନାଇଁ ସେ। କାହାକେ? ଏ ବୁଆ। ତମକେ ନାଇଁ। କାହାକେ? ଏ ଅଜା। ନାଇଁ ଗୋ, ମୁଇଁ କୁଆଁରୀ ଥିବି ନା ଗୋ। କୁଆଁରୀ ଥିବ? ହଏ ଗୋ। ଆମର ଯେନ୍ତା ପିଲାମାନେ ମରିଯିବୁ ନା ହେନ୍ତା ହେଲେ। ଏ ଅଜା। ଏ ମୋର୍ କିଆ ଫୁଲ। କେତେ ହେଉଛ ଗେଲା। ଏ ମୋର୍ ଜହ୍ନି ଫୁଲ। ଏ, ତମକେ ପାଉଛେ ଭଲ। ଏ, ତତେ ଭଲ ପାଉଛେ ହୋଏ ଗୋ ରସିଆ, କଥା ଟିକେ ମାନି ଯାୟା। हौले हौले हो जाएगा प्यार सजना, हौले हौले हो जाएगा प्यार। ଏ, ଏ ମୋର୍ କିଆ ଫୁଲ, କେତେ ହେଉଛ ଗେଲା, ଏ ମୋର୍ ଜହ୍ନି ଫୁଲ, ତମକେ ପାଉଛେ ଭଲା, ତତେ ଭଲ ପାଉଛେ ହୋଏ ଗୋ ରସିଆ, ତତେ ଭଲ ପାଉଛେ ହୋଏ ଗୋ ରସିଆ, କଥା ଟିକେ ମାନି ଯାୟା। हौले हौले हो जाएगा प्यार सजना, हौले हौले हो जाएगा प्यार, हौले हौले हो जाएगा प्यार सजना, हौले हौले हो ବାବା, ମାଏଝି ମାନେ ବି ଏନ୍ତି ମାରସତ୍ ବୋଲି ମୁଇଁ ନି ଜାନିଥି। ମାଏଝି ମାନେ ବି ଏନ୍ତି ମାରସତ୍ ବୋଲି ମୁଇଁ ନି ଜାନିଥି ଆଜ୍ଞା। ଇ ମାଏଝି ମାନେ ଯେନ୍ ପ୍ରକାର ମାରିଛନ୍ ଯେ ମୁଇଁ ଜାନବି କି ମୋର୍ ମନ୍ ଜାନବା। ହେଲେ ଜାନିଛ, ଆମର୍ ଭାରତ ନେ କେନ୍ ମାଏଝି ବି କେନ୍ ମୁନୁଷ୍ କେ ନାଇଁ ମାରେ। କେନ୍ କେନ୍ ମାଏଝି ମୁନୁଷ୍ କେ ମାରିଛ କାଁ? ନାଇଁ ମାରଲାର୍। ଆରେ ମୁଇଁ ଆଜ୍ ମାଏଝି ମାନର୍ ମାର୍ ଖେଇଛେଁ ତମର୍ ଗାଁ ନେ। ମାଏଝି ମୁନୁଷ୍ କେ ମାରଲେ ନଡ଼ିଆ ନାଇଁ ଫୁଟାସନ୍ କାଁ? ମକେ ଆମର୍ ଘରର୍ଟା ନଡ଼ିଆ ଫୁଟାବା ନା କାଲକି ଗଲେ ଗୋ। ହେଲେ ଜାନିଛ, ମାଏଝି ମୁନୁଷ୍ କେ ମାରଲେ ଯେତେ, ମାଏଝି ମୁନୁଷ୍ କେ ମାରଲେ ଯେତେ, କି ମାନେ ତୁଳେ କୁକୁର ମୁତଲେ ସେତେ। ବୁଆ, ତମର୍ ଗାଁ ନେ ଗୋ ମୋର୍ ତୁଳେ କୁକୁର ମୁତଲା ବାଗିର୍ ଲାଗଲା। ହେଲେ ଇ ଟୁକିଲ୍ ମାନକେ ନାଇଁ ଛାଡ଼େ, କିନ୍ନ ଯିବ ନନୀ? ତମର୍ ପଛେ ପଛେ ଆସୁଛେଁ, କିନ୍ ଆଡ଼େ ଯିବ? ମୋର୍ ଭଞ୍ଜାକେ ଦେଖିଲେ ଇଟା ମାନେ ମୁତି ହେବେ ନା ଆଜ୍ଞା। ମୁଇଁ ଯାଉଛେଁ, ତମର୍ ପଛେ ପଛେ ଆସୁଛେଁ।